ຽງແຕ່ສະທ້ອນພາບລັກຂອງປະເທດ, ຫາກແຕ່ຍັງເປັນໜຶ່ງໃນຈຸດຍຸດທະສາດດ້ານໂລຈິສຕິກທາງອາກາດ. ລ່າສຸດ, ລັດວິສາຫະກິດການບິນລາວ ໄດ້ກາຍເປັນຈຸດສູນກາງຂອງດີລການລົງທຶນຂະໜາດໃຫຍ່ຈາກຈີນ, ເມື່ອບໍລິສັດຜູ້ຜະລິດເຄື່ອງບິນຂອງລັດຈີນຢ່າງບໍລິສັດ Commercial Aircraft Corporation ຂອງຈີນ ຫຼື COMAC ໄດ້ຍື່ນຂໍ້ສະເໜີຂໍເຂົ້າຖືຫຸ້ນໃນສັດສ່ວນ 51% ໃນສາຍການບິນລາວ, ພ້ອມເງື່ອນໄຂສຳຄັນ ທີ່ອາດປ່ຽນໂສມໜ້າອຸດສາຫະກຳການບິນລາວໄປຕະຫຼອດການ. ເບື້ອງຫຼັງສາກການເຈລະຈາທາງທຸລະກິດ ດູເໝືອນຈະມີພະລັງຂັບເຄື່ອນທີ່ລຶກກວ່ານັ້ນ, ນັ້ນຄືການປະຕິຮູບລັດຖະວິສາຫະກິດທັງລະບົບຂອງລາວ. ວັນທີ 9 ມິຖຸນາ 2025 ໃນການປະຊຸມສະພາ, ນາຍົກລັດຖະມົນຕີ ສອນໄຊ ສອນໄຊເປັນຈັ່ງໃດ? ຈີນເອົາ51%ຂອງການບິນລາວ, ແປວ່າການບິນລາວນັ້ນມີພຽງ49%. ຖ້າວ່າຈະຕັດສິນໃຈອັນໃດ, ຈີນເປັນຜູ້ກຳ51% ເປັນຜູ້ຕັດສິນ. ເດ ສອນໄຊ ພໍໃຈບໍ່? ຢູ່ກ້ອງຂີ້ແຮ່ຂອງຈີນ ຫຼືວ່າຢູ່ກ້ອງເກີບແຕະຈີນ? ພໍໃຈແລ້ວເນາະ ພັກລັດ.